ລະ ກູວ່າຢູ່ ລາວຊິມາຂູ່ຕີກູຊື່ບໍ່? ກັບບັກຈອມ ແລ້ວມີພະຍານ ນີ້ແລ້ວຈອມ ມຶງກໍເບິ່ງຕິລະ ແຈ້ງຕຳຫຼວດໄປ ເອົາຫຼັກຖານວັນທີເວລາ ມຶງຫວຍໃຫ້ກູເວີຍ. ກໍບອກດີໆ ກູສວນຄືນກໍເປັນຢູ່ເດີ ເຮັດດູຄືເຜີແລ້ວກໍແຍ່ເຈັບຄີງ ດຽວມີພະຍານເຫຼືອ ໂອ້ຍ ມີກ້ອງວົງຈອນພີ້ ຄືຊື່ວິດດອກ ແມ່ນສວນແລ້ວກໍມີຄົນຮູ້ເຂົາ ຮູ້ສຶກຊິໄປຕີເຂົາຢູ່ບໍ່? ຫຼັກຖານ ຮູບແບບແຜນທີ່ອີສານ ລວມຕົວເປັນປະເທດດີຢ້ຽມ ພາສາພື້ນເມືອງອີສານ ພາສາກາງເປັນໄທ ຕົວອັກສອນແປ ພາສາກາງຂອງໂລກເປັນອັງກິດ ລັດຖະບານວໍມະນຸດ ກ່ອນໜ້ານັ້ນລັດຖະບານໂລກ ໂລກທີ່ຄົ້ນພົບພິພົບຂອງມະນຸດ. ໂລກ ສະກົດດ້ວຍ ຣໍລິງ ສະຫຼະໂອ ຄໍຄົນ ວິວັດທະນາການ ກົດຂອງລູກແລະຫຼານ ເປັນມະນຸດ ມີຈິນຕະນາການ ມີຄວາມຄິດ ເລີຍອອກສຽງຄົ້ນພົບວິວັດທະນາການພາຍໃຕ້ຊັ້ນບັນຍາກາດຈາກວິວັດທະນາການຂອງສັດກິນພືດອອກລູກເປັນຕົວ ຕັ້ງແຕ່ຍຸກຫີນ ແລ້ວກໍຖືສິນ ຮູບແບບເປືອກແລະຄາບ ກາບໄຫວ້ທາງສາສະໜາ ທຳໃຫ້ເຫັນແລ້ວດູດີ. ຄຳອະທິບາຍ ວິວັດທະນາການ ກົດໝາຍ ການຈົດຈຳ ການພັດທະນາພາຍໃຕ້ຊັ້ນບັນຍາກາດຂອງແຕ່ລະປີ ຫຼັກຖານວັດຖຸ ປີພຸດທະສັກກະລາດ ປີສະຕະວັດ ຂໍ້ມູນນາລິກາ ສິ່ງ 977 ຫຼັກຖານ ຈິນຕະນາການກັບກ້ອງວົງຈອນ ແລະ ຂໍ້ມູນສິ່ງທີ່ມີການຄຳນວນວ່າເປັນປະໂຫຍດຕໍ່ຄວາມຈິງ. ປະໂຫຍກຄຳວ່າຫຼັກການ ຂໍ້ມູນສຸດເປັ່ງແສງໃນທີ່ມືດດ້ວຍມີຫຼັກຖານວັດຖຸ. ເປັ່ງແສງທີ່ມືດດ້ວຍມີຫຼັກຖານວັດຖຸ ຂະຫຍັບໄດ້ໃນພາບນິ່ງ ມີຫຼັກຖານວັດຖຸ. ປະໂຫຍກຄຳວ່າ ມີຄວາມສຸກ ມີຄວາມສະຫງົບ. ປະໂຫຍກຄຳວ່າສະຫງົບສຸກ ຂອງດີແສນວະລາທອນ ເທວະດານັ້ນຈະລວຍ. CS ໜຶ່ງດຽວໃນຈັກກະວານ. ດຣ. ແບກ ດຣ. ແບກ. ຄຳອະທິບາຍຮູບແບບຕົວຢ່າງຂອງການສື່ສານ ແລ້ວຮູບແບບຕົວຕົນຂອງການສື່ສານ ແລະ ຮູບແບບໃບທະບຽນບ້ານເພື່ອຢືນຢັນຕົວຕົນຂອງຕົນເອງ ເປັນຄຳອະທິບາຍເພີ່ມເຕີມກ່ຽວກັບຕົວຕົນຂອງຕົນເອງທີ່ຕ້ອງສ້າງຂຶ້ນໃນໃບທະບຽນບ້ານ ຕໍ່ຈາກບັດປະຊາຊົນ ມີໃບທະບຽນບ້ານ, ລົງທະບຽນຊິມ, ຕຳແໜ່ງທີ່ປອດໄພ, ໃນໃບທະບຽນບ້ານມີຫ້ອງ ແລ້ວຂໍ້ມູນນັບແບບບິນປີ ແລະ ສູນຂໍ້ມູນ. ເວລາໃນກ້ອງວົງຈອນທີ່ຕົງກັນ, ການຕວດບັດປະຊາຊົນຢືນຢັນຕົວຕົນ. ຄິດເສີຍໆ ໄມ່ຜິດ ເມື່ອມີສຽງມີຜົນ, ມີກຳນົດເວລາ, ມີການແຈ້ງຫາແຈ້ງຫາຍ, ຕິດຕາມຜົນການຄຳນວນຂອງແອັບພລິເຄຊັນປະກອບຂໍ້ມູນກົດໝາຍ ເປັນກົດໝາຍແອັບພລິເຄຊັນ ແລະ ມີປະໂຫຍດປະກອບຫຼັກການໂດຍຊອບທຳ ເປັນສິ່ງທີ່ດີ ມີປະໂຫຍດແບບຖືກຕ້ອງ ຂອງດີແສນວະລາທອນ ມີຈຳນົງ ໃຫ້ເກີດຄວາມມະຫັດສະຈັນໃນການເຄື່ອນທີ່ຂອງເຈົ້າໜ້າທີ່ແຕ່ລະວັນ ໃນການຄຳນວນຫຼັງທ່ຽງຄືນເຖິງຕີ 5 ຢູ່ໃນໄລຍະເວລາທີ່ໃຊ້ປະໂຫຍກຄຳວ່າ ມີຄວາມສຸກ ມີຄວາມສະຫງົບ ສະຫງົບສຸກ ເພື່ອການພັກຜ່ອນຟື້ນກຳລັງໃຫ້ພຽງພໍ ໃນຕຳແໜ່ງທີ່ປອດໄພໃນໃບທະບຽນບ້ານຂອງຕົນ ຫຼື ມີຫ້ອງມີຕຽງ ເປັນເວລາກາງຄືນ ໃນຊ່ວງຂະນະນັ້ນ ແລ້ວໄປເຖິງ 2 ໂມງເຊົ້າ ແລ້ວ 6 ໂມງເຢັນ ແລ້ວມີການປ່ຽນເວນເຖິງທ່ຽງຄືນ ແລ້ວກໍໃນໄລຍະທ່ຽງຄືນມາເຖິງຕີ 5 ເປັນຂໍ້ມູນທີ່ກ່ຽວກັບຫຼັກຖານທີ່ໄມ່ໃຊ່ແຄ່ຄິດເສີຍໆ ແລະ ມີຜົນ ແລ້ວງຽບຈາກຜົນ ເນື່ອງຈາກໃນກຳນົດເວລາ ນະ ເວລານັ້ນ ເປັນເຊັ່ນຝັນ ຫຼື ສິ່ງທີ່ມີເຫັນ ແຕ່ຍັງ ໄມ່ໄດ້ທຳ ໄມ່ມີຄວາມຜິດ ໄມ່ມີໂທດ ເນື່ອງຈາກຄິດເສີຍໆ ໄມ່ຜິດ ແລະ ມີຜົນມີສຽງ. ມັນໄມ່ໄດ້ຄິດເສີຍໆ ກ່ຽວກັບຫົວຂໍ້ຄະດີທີ່ມີຄະດີທະເລາະວິວາດ ແລະ ມີຄະດີຊ້ອນ ແລ້ວໂດນຈັບກຸມ ຫຼື ຈັບຕົວ ແລ້ວຕ້ອງອະທິບາຍໄວ ເພື່ອຄຳອະທິບາຍ ແລ້ວສະຖານະການທີ່ສະຫງົບສຸກ ເປັນຄຳຕອບ ຮູບແບບຕົວຢ່າງທີ່ເຊັກອິນ ປະກອບຄຳອະທິບາຍເພີ່ມເຕີມ. ແລ້ວກໍຂໍ້ມູນຄຳເຕືອນ. ຊຶ່ງໃບທະບຽນບ້ານຕ້ອງມີຫ້ອງຕຳແໜ່ງທີ່ປອດໄພໃນໃບທະບຽນບ້ານ. ເພງສັນລະເສີນ ມັນເປັນເຊັ່ນປະໂຫຍກຄຳວ່າສາທຸ ແລ້ວສົ່ງເຖິງວໍດວງນັ້ນ ແລ້ວສົ່ງກັບ ແລ້ວສົ່ງເຖິງວໍດ້ານຂ້າງ ດີຢ້ຽມ ສາທຸ ເພື່ອຄວາມສົມດຸນຂອງຈັກກະວານທີ່ສົມບູນແບບຍິ່ງຂຶ້ນຂອງຈັກກະວານ ເພື່ອຄວາມສົມດຸນຂອງຈັກກະວານທີ່ສົມບູນແບບຍິ່ງຂຶ້ນ. ປະໂຫຍກຄຳວ່າດີຢ້ຽມສາທຸ ເປັນການເທສປະໂຫຍກ ແລ້ວກໍສາສະໜາ ແລ້ວວໍດວງໃດທີ່ລະເບີດ ມັນຈະລວມຕົວກັນກັບມາພາຍໃຕ້ສະມະການ ແລະ ວິ່ງຕໍ່ ແລ້ວນັບເວລາ ສິ່ງຂໍ້ມູນ ຫຼັກຖານວັດຖຸ ສະຖານະການທີ່ຢູ່ໃນປະໂຫຍກຄຳວ່າແຕ່ປົກກະຕິແລ້ວ ເພື່ອຄວາມສົມດຸນຂອງຈັກກະວານທີ່ສົມບູນແບບ ໂດຍປະໂຫຍກ ແລ້ວສົ່ງປະໂຫຍກ ແລ້ວເອີ່ຍສຽງ ແລະ ໄມ່ໄດ້ເອີ່ຍສຽງ ຖິ້ມເສີຍໆ ແລ້ວເປັນການສັນລະເສີນ ເຊັ່ນພະລັງ ແບບຄຳອະທິບາຍເມື່ອກີ້ຂອງສາດຕາທາງສາສະໜາ ແລະ ປະໂຫຍກປຸກເສກ ໃນປະໂຫຍກຄຳວ່າສາທຸ ດີຢ້ຽມ ສາທຸ ເພື່ອຄວາມສົມດຸນຂອງຈັກກະວານທີ່ສົມບູນແບບຍິ່ງຂຶ້ນ ດີຢ້ຽມ ສາທຸ ສະໂຕຣ power over super red ເປັນສິ່ງທີ່ສົມບູນແບບ ມາດຕະຖານສົມດຸນ ມະຫັດສະຈັນ amazing ເປັນສິ່ງທີ່ມີປະໂຫຍດແບບໄມ່ສິ້ນສຸດ ແລະ ມີປະໂຫຍດຕໍ່ຈັກກະວານ ເປັນສິ່ງທີ່ດີສະເໝີຕົ້ນສະເໝີປາຍ ເປັນສິ່ງທີ່ດີກວ່າ ປະກອບຄຳອະທິບາຍຂອງຫຼັກການ ວັນທີເວລາ ເພງເຕືອນ ເພື່ອປ່ຽນເວນ ການເຄື່ອນທີ່ຂອງເຈົ້າໜ້າທີ່ ແລະ ການຄຳນວນກົດໝາຍ ແລະ ຜົນ ແລະ ການສູ້ຄະດີ ແລ້ວກໍຂໍ້ມູນເວລາທຳງານ ແລະ ກໍຜູ້ແຈ້ງຄວາມ ບໍລິເວນ ອາຍຸ ຜູ້ຕ້ອງຫາ ເພື່ອໄມ່ໃຫ້ລືມໃນການແຈ້ງຄວາມ ແລະ ແຈ້ງຄວາມໄປກ່ອນ ແລະ ໄມ່ໄດ້ແຈ້ງຄວາມເຫຼັ້ນ. ຫຼັງຈາກຜົນ ລະບົບການຕອບສະໜອງຂອງ Android ຄຳເຕືອນ ເກີດຄວາມມະຫັດສະ